በስመ አብ በስመ ወልድ መንፈስ ቅዱስ አሐዱ አምላክ አሜን። መልክአ አቡነ ኪሮስ። በስመ አብ ወወልድ ወመንፈስ ቅዱስ አሐዱ አምላክ። ንወጥን በረድኤተ እግዚአብሔር ጽሒፈ መልእክቲሁ ለብፁዕ ወለቅዱስ ገዳማዊ አቡነ ኪሮስ፣ ጸሎቱ ወበረከቱ የሀሉ ምስለ ኵልነ ሕዝበ ክርስቲያን ለዓለመ ዓለም አሜን። ሰላም ለዝክረ ስምከ ኀበ ዐምደ ወርቅ ዘተጽሕፈ፣ ምስለ ስመ አበው ኄራን እንተ ትከውን ውኩፈ፣ ጻድቅ ኪሮስ እንተ ታገኒ አእላፈ፣ አባ ሀበኒ ለወልድከ ሰማያዊት ምዕራፈ፣ ወዘመላእክት አስኬማ ወዓጸፈ። ሰላም ለስእርተ ርእስከ ወለርእስከ ወአሜሃ፣ ወለገጽከ ጽዱል እንተ ተሳተፈ ሥነ ሱራኄ፣ ጻድቅ ኪሮስ ምዑዘ ምግባር እምነርኄ፣ እምግባረ ሰይጣን ዘኢለመደ ርኅራኄ፣ ናሁ ይሴፎ ኪያከ በላሔ። ሰላም ለቀራንብቲከ ወለአዕይንቲከ ብሩሃት፣ ለአእዛኒከ ሰላም ተወካፍያተ ሥሉጥ ቃላት፣ ጻድቅ ኪሮስ ዘኢትሰዓር በሞት፣ ሞትከሰ ውእቱ ፍልሰት መንገለ ሕፃኖሙ ለአበው ቀደምት። ሰላም ለመላትሒከ እምጽጌረዳ ቀይሕ፣ ወለአእናፊከ ሰላም ዘምስለ ከናፍር ፍሡሕ፣ ጻድቅ ኪሮስ ኮከበ ገዳም ብሩህ፣ ሀበኒ እምጻማከ ጻማ ቅድስና ወንጽሕ፣ አመ ለኄራን ይከውን ወይገብእ ፍትሕ። ሰላም ለአፉከ ዘሰዐሞ ክርስቶስ ወለአስናኒከ ሰላም ማኅደራተ ልሳን ቅዱስ፣ ጻድቅ ኪሮስ ኮከበ ኤልያስ ሜላተ ጸጋከ ወዘዚአከ መንፈስ፣ ይሰወጥ ላዕሌየ በሥጋ ወነፍስ። ሰላም ለቃልከ አበሳ ብዙኃን ደምሳሲ፣ ወለእስትንፋስከ ሰላም ሥሉላነ ሥጋ ፈዋሲ፣ ጻድቅ ኪሮስ ለዘሰአልኩከ ብእሲ፣ ማኅደረ ዚአየ ማኅደረ ዚአከ ረሲ፣ እስመ በዓለ ቤት አንተ ወአነ ፈላሲ። ሰላም ለጕርዔከ ወዘዚአከ ክሳድ፣ ለመትከፍትከ ሰላም በመልዕልተ ዘባን ወዱድ፣ ጻድቅ ኪሮስ ዘመንፈስ ቅዱስ ማኅፈድ፣ ያስተበፅዑከ ሰማያውያን ነገድ እለ ይገስሱ እሳተ በእድ። ሰላም ለእንግድዓከ ወለሕፅንከ በኤሊልዮ፣ ለአእዳዊከ ሰላም እለ ስፉሓት ለጸልዮ፣ ጻድቅ ኪሮስ ቀስታመ መስቀል ዘቀራንዮ፣ አባ ሀበኒ ለወልድከ በዘኢታኀፍር ርእዮ፣ እስመ ጸላኢ ላዕሌየ አብዝኀ እከዮ። ሰላም ለመዛርዒከ አክናፈ መንፈስ ዘተመሰላ፣ ወለኵርናዕከ ሰላም ምስለ እመትከ በላዕላ፣ ጻድቅ ኪሮስ ለማርያም እምታሕተ ሥዕላ፣ ሶበ ሰገድከ ደኒንከ ስግደታተ ኵላ፣ ይአክል እንዘ ትብል ሰማዕከ እምቃላ። ሰላም ለአእራሕከ ወአጻብዒከ 10ቱ፣ እለ ያበርሃ ዘልፈ ምስለ አጽፋረ እድ እማንቱ፣ ቅዱስ ኪሮስ ሱቱፌ ቅዱሳን ተስዓቱ፣ አርፍቀኒ ውስተ ሕፅንከ ጊዜ ልብየ ይፈቱ፣ አመ ፍልሰትየ እምዓለም ዝንቱ። ሰላም ለገቦከ በሐሩረ ፀሐይ ዘተመንደበ፣ ወለከርሥከ ሰላም በእብነ በልቲት ዘሰከበ፣ ጻድቅ ኪሮስ ረስየኒ መዝገበ፣ ወአለብወኒ መንፈሳዊተ ጥበበ፣ ረስየኒ ወልደ ረሰይኩከ አበ። ሰላም ለኵላሊቲከ ወለኅሊናከ ዘተጠነቀቀ፣ ምሕረተ ነዳያን ሕዝበ፣ ወለአማዑቲከ ጥዩቀ፣ ጻድቅ ኪሮስ ዘትሜህር ጽድቀ፣ አንሥአኒ በየማንከ ዐቅመ ኅሊናየ ጽሕቀ፣ እስመ ዘከማከ ኄር ያነሥእ ዘወደቀ። ሰላም ለንዋየ ውስጥከ ማእከለ ከርሥ ሰፋኒ፣ ወለሕንብርትከ ሰላም ጣዕመ ማኅሌት መናኒ፣ ጻድቅ ኪሮስ ሱቱፌ መቃርዮስ ወእንጦኒ፣ ቅናተ ትሕትና ወጽድቅ ከመ ያቅንተኒ፣ ህየንተ ሐቌየ ሐቌከ ይኩነኒ። ሰላም ለአቍያጺከ ወለአብራኪከ ዘይትዋሐዳ፣ ምስለ አጻብዕ ወአእጋር ለእግዚኦ ስብሐት ሶበ ይሰግዳ፣ ጻድቅ ኪሮስ ትሩፈ ምግባር ዘእምሲኖዳ፣ ምግባረ ዚአከ እምዕለተ ጽኑዕ ፍዳ፣ ይሰልጥ ወይፈዲ ዘዚአየ ዕዳ። ሰላም ለሰኳንዊከ ለምህሮ ወንጌል ዘኢደክማ፣ ወለመከየድከ ሰላም እንበለ ተሀውኮ ዘቆማ፣ ጸዋሪ መስቀል ኪሮስ ወዘመላእክት አስኬማ፣ በንዋየ ሐቅሉ ዘይጸብአኒ መስቴማ፣ አስተርእዮ ሊተ ዘዚአከ ግርማ። ሰላም ለአጻብዒከ ወለአጽፋረ እግርከ ኵሉ፣ ለቆምከ ሰላም ዘአዳም መልክዐ ሥዕሉ ጻድቅ ኪሮስ ለነቢይ በከመ ባህሉ በዓለመ ሥጋ ከመ ዓለመ ነፍስ አሃዱ ሰአል ሊተ ምሕረተ እምላዕሉ። ሰላም ለመልክዕከ ዘኅብረ ሥነ ተነክረ ጸአተ ነፍስከ እምበድነ ሥጋከ ጊዜ ልበ አምላክ ሠመረ ምሕራሬ ኃጥኣን ኪሮስ ዘልብከ ኀደረ እመቦ ዘጸልአ ኪያከ ኄረ ሕይወቶ ዘጸልአ ወሞቶ አብደረ። ሰላም ለግንዘተ ሥጋከ በመዓዛ ከርቤ ወሚዓ ወለመቃብሪከ ሰላም በሥምረተ ክርስቶስ ንጉሠ መርዓ ጻድቅ ኪሮስ አመ ይደምፅ ቀርነ ውብዓ የሐቱ ማኅቶትከ ዘዚአየ ቅብዓ አርአያ እብዳን ከዊንየ ኢይቁም በአፍአ። ሰላም ለኪሮስ ዘሰዐመ ነደ በከናፍር ወጸለሎ በደመና እግዚአብሔር ከመ ትፃእ ነፍሱ ዘእንበለ ጻዕር ዳዊት ሐለየ ወይቤ በመሰንቆ ሐውዝ መዝሙር ለጻድቅ ብፁዕ ሞቱ ክቡር። አምኃ ሰላም ኅዳጤ ለከ አቅረብኩ እስመ እምንእስየ እበ ኪያከ ረሰይኩ ጻድቅ ኪሮስ ለሕይወትየ በሰዓ ሠርኩ አድኅነኒ ወባልሐኒ በጽንዓ እዴከ ዝኩ ቅድመ ይንሥአኒ ለዓለም መልአኩ። ኦ አምላክ ቅዱስ ኪሮስ ዕቀበኒ ወአድኅነኒ እመከራ ሥጋ ወነፍስ ለዓለመ ዓለም አሜን።